እት ረዩም ወቅሩብ ምንገኩም ቴሌቪዝዮን ኤረትርያ ታብዕ ለህሌኩም ሓይሳም ወሓይሳም ጠበለትና፣ አሰላሙ ዐለይኩም። ምን እሊ ነትሌና እግል ዮም ምሴ ዱሉይ ለሀለ አክባር እንቀድምልኩም። አክባር ለቀርብ እግልኩም መሐመድ ጅመ መሐመድ አማራና። ካሰልፍ ለዐባይ ርእሱ። ቅስም ሐብሬ ወጠብዕያት ውዛረት ድፋዕ መናሰበት ሰነት ሐዳስ ዕፌ ረስም አዳሌት። እት አቅሊም ምግብ ምዴርየት በሪቅ ምን አሸተለ ሸቲል ለሐድ 90 ምን ምእት ባቅላ። እዳረት ምዴርየት ለጎ ዐንሰበ እብ ጌማም ሰነት 2019 ወስታት 2020 ሀድገት። አሸባብ እበ ለወደው ህጁም ከሳር ክምሰል ጀሬ ሰብ መዝ ኬንያ አከደው። ድወል ሳሕል ወቅብላት እርሃብ እግል ልትጋደላ ለሰድየን ወዐለ ወደየ። እት ጅምሁርየት ኮንጎ ሕማም ኒፍዮ እግል ራቀቦት ልትከደም ህለ። ቅስም ሐብሬ ወተውዕያት ውዛረት ድፋዕ መናሰበት ሰነት ሐዳስ 2020 ለአዳሌቱ ዕፌ ረስም ዮም 13 ጃንዋሪ ዲብ አስመራ ቃዐት ዘጋላሪ እብ ቃኢድ ዓም ሀይአት አርካን ቅዋት ድፋዕ ጀነራል ፊሊጶስ ወልደዮሃንስ ከሰተ። እተ መናሰበት ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ፣ መፈውድ ዓዳት ወርያደት ሰፊር ዘመደ ተክለ፣ ክምሰልሁመ ብዕዳም ውቁላም ቃደት ውዛረት ድፋዕ ሓድራም ዐለው። ለእግል ዕፌ ቃርብ ለህለ ወራታት ፈን፣ እግል ዓዳት ወመንበሮ ሸዕብ ኤረትርያ፣ ሄራር ንዳል ተሕሪር፣ ክምሰልሁመ በራምጅ ዐማር ወሐሸሞት ስያደት ለሸርሕ ቱ። እት ቅስም ሐብሬ ወተውዕያት ውዛረት ድፋዕ መስኡለት ወራት ፈን አሰይዳ ሶፍያ ሳልሕ እተ አስምዐተ ከሊመት፣ እትሊ ዕፌ ዲብ ሐልፈ 20 ሰነት ለዳለው ወራታት ረስም ወተሽኪል እብ ውካለት ቃርባም ክምሰል ሀለው ሐበረት። ለወራት ፈን አስክ ዮም 17 ጃንዋሪ እግል ሸዐብ ክሱት ክምሰል ለአሰምን ምን መመቅረሐይት ናይለ ዕፌ ለትረከበት ሐብሬ ተፍህም። እት አቅሊም ምግብ ምዴርየት በሪክ ምን ለሸተለ ሸትል ለሐድ 90 ምን ምእት ክምሰል ባቅላ ዲብ ዮም 12 የናይር ዲብ በለጋ ጌማም ሸርሐ። ዲበ መስኡሊን አቅሊም ምግብ ለሻረከው ዲብ እጅትማዕ ሸቅል ሸትል አልምዖት ወሸትል እተ ክምሰል ዕቅበት ማይ ወትርበት ዲብ ፍዕል ክምሰል ወዐለት ጌመመ። ፊራሮ ፍድኢት ድድ ያብሶ 76 ምእታይት ክምሰል ዐለ ለወደሐ ተቅሪር ናይለ ምዴርየት፣ 5 ምን ምእታይት ምነ ለሰጀለው ደረሰ ክምሰል አትካረመው ለሰበብ ህዬ፣ ኢመትሐሳር፣ አክላጥ መሳኒድ፣ ድህር መታብዐት ዋልዴን ወመደረሲን ክምሰል ቱ ትወደሐ። መስኡል ናይለ ምዴርየት አሰይድ ተስፉ ተስፋጽዮን ዲበ ለሀበዩ ሸሬሕ፣ እብ ውቁል መሻረከት ሸዐብ ለትከደመ በራምጃት ዕቅበት ማይ ወትርበት ዲብ ሰነት 2019 ምነ ለሰርገለው ዐባይ በራምጃት ክምሰል ዐለው እንደ ሸርሐ፣ ሸዐብ ክምሰል ዲመ እብ ገበይ ንዝም መሻረከቱ እግል ለዐባ አትፋቀደ። መስኡል አቅሊም ምግብ ሜጀር ጀነራል ረመዳን ዑስማን አውልያይ ህዬ፣ ሸዐብ ዲብ ለአትያመ ለህሌነ ሰነት ሐዳስ ለእግሉ ለበቄዕ ተንዚም እብ አደቀቦት መሻረከቱ እግል ልወቅል ትፋነ። ሙሸርከት እብ እንክሮም ዲበ ምዴርየት ፈዳብያም ርያድይን ፈሩ ሰበት ተለው ለናስብ ብንየት ተሕትየት እግል ትዳሌ እግሎም ጽርግያታት እንደ ሰነ ከደማት መዋሰላት ሸዐብ እት ኩሉ እግል ልብጻሕ መሻክል ነዲፍ ለልሰተ ማይ ህዬ ሐል እግል ልግበእ እግሉ ለልብል አራእ ቀርበው። እት ምዴርየት በሪክ 23 ረውደት፣ 15 እብትዳእየት፣ ስስ ምግባይት ወሰለስ ናይ ካልአይት ደረጀት መዳርስ ዲብ ለህልያ መሻረከት አዋልድ አንሳት 49 ምን ምእት ባጽሐት ክምሰል ህሌት እግል ልትአመር ቃድር ህለ። እዳረት ምዴርየት ለጎ ዐንሰባ ዲብ ዮም 9 ጃንዋሪ ዲብ መቀርካ ምስል ዝያድ 400 ወካይል ሸዐብ ወአጅህዘት ሕኩመት ዲበ ለወዴት ህድግ፣ በራምጅ ሰነት 2019 ጀዋቡ ፈዳብ ወሐዋን ሐቆለት ጌመማ ዲብ ስታት በራምጃት አዕማር ሰነት 2020 ህድግ ገብአ። መማርሃይ ሽቁል እዳረት ለምዴርየት አሰይድ መልአከ ገብረሂወት ዲበ ቀደመዩ ተቅሪር፣ ሕድያን መስኡሊን እዳራት ደዋዬሕ ብናእ መሻሬዕ ማይ ሲቶ ዲብ እዳራት ደዋዬሕ ሊባን፣ ዐዲ ሐንስ ወቀራነ ኩዶ፣ ሸቅየት ከዛናት ዲብ ደቂ ሸሓይ ወዐዲ ሐንስ ክምሰልሁመ ምስል ሸሪከት መዋሰላት ሐራት እብ መትዓዋን መጋድዕ መዋሰላት እግል ባልሖት ምነ ሰርገለው አግደ በራምጃት ክምሰልቶም ተአከደ። መስኡል ጀብሀት አሰይድ ብርሃነ ጸጋይ እብ ተረቱ፣ ዓይለ ሹሀዳ እብ ደረጀት መዓያ ሰዳይት ክምሰል ገብአት እግሎም፣ 96 ኪሎ ምትር ገበይ ረድምየት ክምሰል ሰኔት፣ ክምሰልሁመ 85 አልፍ ነሐር አዳም ለሻረከው ዲብ ወራታት ሕፍዘት ማይ ወትርበት ክምሰል ሰርገለ እት ሸሬሕ፣ መሻረከት ወመባደረት ሸዐብ ሐመደ። ሙዲር ምዴርየት ለጎ ዐንሰበ አሰይድ አብርሃም ሐጎሴ፣ ሸዐብ መጋድዑ እንደ አሌለ እግል ባልሖቱ ለነስኡ መባደራት ፍገሪት ክምሰል ትትረከብ ምኑ ዲብ ሸሬሕ፣ ስዱ ሓልፍ ለህላ ሰሪት ዕጨይ እግል ልትከረዕ ዶር መዓያ እግል ሊዚድ መስኡሊን እዳረት ደዋዬሕ ሽሩጣት ሂበት አራዲ እብ ዋጅብ እግል ልራዕዎ ትፋነ። ሙሽርከት ዲብ በሀበው ረአይ፣ ክእኒ ለመስል ጌማም እግል ፈዓልየት ናይለ ልሰርገል በራምጃት ሴድያይ ሰበት ገብአ፣ ዲብ ወክዱ እግል ልሰርገል፣ ወዝዖት አራዲ ጤሳ ለልትሻፈግ እቡ ቴልል እግል ልትከለቅ ለልብል ወብዕድ አራእ ወፊናታት ሓለፈው። ሐድ 36,000 ስካን ለበ ምዴርየት ለጎ ዐንሰበ፣ ሐቴ ምን 16 ምዴርያት ጋሽ ባርካ ዲብ ገብእ፣ ምን አስመረ እብ እንክር ምውዳቅ ጸሓይ ሐድ 34 ኪሎ ሜትር ራይመት ትትረከብ። እት ምዴርየት ፎሮ እዳረት ደዋይሕ ሮብሮብያ መሻረከት ደረሰ እብ ዓመት አዋልድ አንሳት እብ ፍንቱይ እብ አትናይት ገበይ ዐቦት ሰጅል ክምሰል ህሌት ሸርሐ። ሙዲር መድረሰት እብትዳእየት ወምግባይት ደረጀት ሮብሮብያ እስታዝ ዐሊ መሐመድ ዑመር ዲብ ሀበዩ ሐብሬ፣ ፈድል መትከምካም ደጊት ወለ ገብእ ለሀለ ተውዕያት ወአትፋዝዖት ምጅተማዕ እንደ ትወቀላ መሻረከት ወበቃዐት ደረሰ ዲብ ዘይድ መጽእ ክምሰል ህሌት አፍሀመ። ለመድረሰት ናይ ዐረዮት ወአብድዮት ቅዌት ከደማትመ ተህይብ ክምሰል ህሌት ለሐበረ ኡስታዝ ዐሊ፣ ምስል ውሱክ ዕልብ ደረሰ ለሳድፍ ጭብ አፍሱል ተድሪስ እግል ልትሀወን እብ መባድረት ስካን አርበዕ ናይ ዕሸሽ አፍሱል ክምሰል ሸቃ እብ ተውሳክ ተሐብረ። ኡስታዝ ዐሊ ዲብ ደንጎበ አደቀቦት ዕላቀት ሱላስየት አሳሲ ናይለ ስጅልት ለህሌት ፍገሪት ክምሰልቱ ዲብ ለሐብር፣ እት ምግባይት ደረጀት ለልትዐደው ደረሰ እብ ዓመት አዋልድ አንሳት እብ ፍንቱይ እብ ለትፈናተ መሰምስ ሰበት ለአትካርሞ፣ ለመሻክል እግል ልትከረዕ ናይ ሕበር ሕሉል እግል ልትባሰር እግሉ ትላከ። ሰነት 1992 ከደማት ርቱብ እግል ተሀብ ለአንበተት መድረሰት እብትዳእየት ወምግባይት ደረጀት ሮብሮብያ ዲብ ሰነት ድራሰት 2019 2020 ሐድ 100 አዋልድ አንሳት ለልትረከበ እቶም ዝያድ 500 ደረሳይ እግሎም ክድመት ተህይብ ህሌት። እት ምዴርየት ግንዳዕ መንገፎ እም ወጅነ እግል አድመኖት ዲብ ወቀሎት ፈዛዐት ወአፍሀም ዐመሲ ለረከዘ በራምጅ ዝያድ እግል ልትከደም እግሉ መትፋቀድ ትቀደመ። መስኡል ከደማት ዓፍየት ዲበ ምዴርየት አሰይድ መኮነን ገብረመድህን ዲብ ሀበየ ሐብሬ፣ ደዓም ዲብ ታብዖት ቀደም ወሐቆ ውላደት ወራት ሕሙድ ምን መሰርገላ፣ አስክ እለ ዲብ አብያተን ለወልደ ዐመሲ ሰበት ዐለ፣ ሐቆ ውላደት ለሳድፍ መሻክል ዓፍየት እግል ታብዖት ስዱድ ጋብእ ክምሰል ሀለ አከደ። ለሳድፍ መታክል እግል ልትፈረግ መስኡሊን እዳራት ደዋይሕ እብ ዓመት ሬፍዐት ዓይላት እብ ፍንቱይ ምስል ሰብ ምህነት ዓፍየት እብ መትዓዋን እግል ልክደም አትፋነ። እተ ጌማም ለሻረከው ዲብ ደንጎበ መርዒት ቀደም ውላደት እንደ አንበጠ ለልአትካርመ ዐመሲ መሻክለን እንደ ትፈረገ ህተን ለልታከየ እተ አካን እግል ትትበኔ እግለን፣ ክምስሌመ ዲብ እዳራት ደዋይሕ ልጃን መታብዐት ዓፍየት እም ወጅነ እግል ልትአሰሰ ወብዕድ አራእ ወፊናታት ሓለፈው። ሙዲር ምዴርየት ግንዳዕ አሰይድ ዑመር የሕያ ዲበ አስመዐያ ከሊመት መድቢ፣ ዐመሲ መንገፎ ወመንገፎ እግሩዘን እግል አድመኖት፣ እት መራክዝ ዓፍየት እግል ልትፈረጀ ዋጅበት መራዐት እግል ትግበእ እግለን አትፋቀደ። እት መዲነት ዐሰብ ፖሊስ ምስል ሰብ መአሰሳት እዳረት ደዋይሕ ዐሱበይ ዲብ መዳፍዐት ጀሪመት ሀድጋ። መስኡል ካልኣይ መርከዝ ፖሊስ ካፕቴን ተኸስተ ተኽሌ ዲባ ለሀበዩ ሸሬሕ፣ ጀራይም ዲብ ረአስ ሐያት ወአላት መደረት ለሰብብ እብ ዓዳት ወደማነት ምኖዕ ክምሰልቱ እንደ ወደሐ፣ ሰብ መአሰሳት ሸቃላ ወሄይበት ከደማት መአሰሳት ዲብ ድዋሮም ለሳድፍ ዐገብ ዲብ ሸነኮት ባቅዕ ዶሮም እግል ለአጉዱ አትፋቀደ። እብ ሕሽሞታት ምጅተማዕ መታብዐት ምን ጀራይም ወዐገብ ሑር ለወዴቱ ለቤለ ካፕቴን ተኸሴ፣ ዲብ ቃኑን ለቦም ተእምር እግል ዓበዮት ለገብእ ተዕቢኣት እብ ለትወቀለት እግል ለአተላሌ ሰበት ቱ፣ ምስል ፖሊስ ለቦም ተመዓወነት እግል አደቅቦ ህዬ ትፋነ። መስኡል መዳፍዐት ጀራይም አሰይድ ረመዳን ዑመር እብ ጀህቱ፣ ቃኑን ትራፊክ ኢሐሸሞት እብ ዓመት ዲብ መትነፍዖት ጽርግያ አውለውየት ለኢሂበት ህዬ እብ ፍንቱይ ዲብ ብቆት ለከረ ሰበት ቱ፣ ስካን እብ ዓመት ደረሰ እብ ፍንቲት እግል ልደገጎ ትፋነ። መስኡል ምዴርየት ደዋይሕ ዐሱበይ አሰይድ ሑሴን ካልድ ዲበ አስመዐያ ከሊመት፣ መዳፍዐት ጀሪመት ወአድመኖት መስኩበት ደዋይሕ እግል ፖሊስ ሌጠ ለልትሐደግ መስኡልየት ሰበት ኢኮን፣ ስካን ምስል ፖሊስ መትዓዋን እግል ሊደው ሊካሁ ቀደመ። ሓይሳም ወሓይሳት መጣበላትነ ለእግሉ ትታብዕ ለዐልኩም አክባር ዐድ ቱ፣ ሐቆ ለሐጫር መትዐደይት ዲብ አክባር ካርጅ መታብዐትኩም እንሴ። አሸባብ ምስል ሶማል ዲበ ለአተሓድድ ድዋራት ኬንያ ወድወ ለሀለ ህጁማት እርሃብ ወሱኮ ክምሰል ህለው ዲበ ልሸራሕ ዲብ ለሀለ ወክድ፣ ዲብ እዳራት ደዋይሕ ጋሪሳ ናይ ኬንያ እግል መዳርስ ወመራክዝ ፖሊስ አህዳፍ ለወደ ህጁማት ክምሰል አጅረው ዔማታት አክባር እግል ሰብ መዝ ኬንያ እንደ ዘክረያ ዲብ ዮም 13 ጃንዋሪ ሸርሐ። እበ ህጁም ምን ለውሕደ ሰለስ ሙደረሲን ክምሰል ቀተለው ወኦሮ ስነት አዳም ለኢበጽሕ ደረሳይ ክምሰል ተሓከረ ልሸረሕ ዲብ ሀላ፣ እተ ድዋራት ለልትረከብ መርከዝ ፖሊስ ክምሰል ነዳመ ተአከደ። እምበል እሊ ለእርሃብይን ዲብ ብንየት ተሕትየት እትሳላት ደማር ክምሰል አጅረው ፖሊስ ኬንያ ትሙር ህለ። እተ ሐልፈት ሳምንመ አንፋር አሸባብ ክምሰልቶም ለሸርሐው ስልሓም ዲበ ድዋራት ለልትረከብ ተከይ ወዔማት እትሳላት ህጁማት ዋድያም ክምሰል ዐለው ለሐበረው ተቃሪር፣ ዲብ ፍንጌላ ስልሓም ወአንፋር ፖሊስ እዳረት ጋሪሳ እበ ጀረ መትባዳል ዘብጥ አርበዕ አግሩዝ ክምሰል ቀተለው ወብዝሓም ብዕዳም ክምሰል ተሓከረው ልትፈቀድ። እት አቅሊም ሳሕል ናይ አፍሪቅያ ለለትሐረኮ እርሃብይን ወክምኩማም መጅሙዓት ሚሊሻ ለወድዎ ህጁማት ዘይድ ክምሰል ሀላ ዲበ ልሸራሕ ዲብ ለሀለ ወክድ፣ ርኢስ ፈረንሳ ኢማኑኤል ማክሮን እበ ለነስአየ ምስዳር፣ ዲብ ዮም 13 የናይር እግል እሊ ብቆት እሊ እግል ክርዐት ለሀደፉ ዐላ ዲብ መዲነት ፓው እግል ልግበእ ቱ። ተብዐለ አሚን ዓም መነዘመት ምጅልስ ቅራን አንቶኒዮ ጉተሬሽ፣ ረኢስ ምጅልስ እትሓድ አውሮባ ቻርለስ ሚሼል፣ አሚን ዓም እትሓድ አፍሪቅያ ሙሳ ፋኪ እግል ልሻርኮ ክምሰልቶም ተአምረ። ለአግደ ሀደፍ ናይ እለ ናይ ሐቴ አምዕል ወዐላ እግለ ዲብ ምውዳቅ ጸሓይ አፍሪቅያ ድድ ለልትሐረኮ ሚሊሻ ለገብእ ዐመልያት ዐስክርየት ናይ ሕበር እስትራቲጅየት እግል ኤተኖት ክምሰልቱ ምስል ለዐለ ዕላቀት ለቦም ሰብ መዝ ዐዶታት ሸርሐ ለው። እት ግብለት አፍሪቅያ፣ ባዶብ ሰሃራ ወብዕድ ለልትረከባ ማሊ፣ ኒጀር፣ ቻድ፣ ቦርኪናፋሶ ወማውሪታንያ ምን ክል ምነን 5000 ዐስከሪ ክምኩም ናይ ሕበር ቅዋት እንደ አሰሰው፣ ድደ ዲበ አቃሊም ለልትሐረኮ ሚሊሻ ወእርሃብይን ሐሽምት ለረከዛ ንዕየ ክምሰል አትበገሰው፣ ለቀደም እለ እብ ሰበብ ሕዲና አግሩሽ አው ሄማል ዋድሕ ለኢዐለ እስትራተጂ ዲብ እሊ ወክድ እሊ እብ ሰዳይት ብዕዳት ድወል እግል ልትነፈዝ ክምሰልቱመ ልትሀደግ ህለ። ፈረንሳመ እብ እንክራ ምን ሰነት 2014 ዲብ አቅሊም ምውዳቅ ጸሓይ አፍሪቅያ ብዝሓት አንፋር ዴሽ እት ፍርርት ክምስል ምንመ ህሌት፣ ዔቅበት ሰላም ዴሽ መነዘመት ምጅልስ ቅራንመ ዲብ ማሊ ዕስኩራም ምንመ ህለው ሴመ ክምሰል ኢወደው ልትሀደግ። እሊመ ልግበእ ዲብ ኢኮን፣ እት ረአስ በርጌስ ለገብእ ህጁማት እግል ዳፍዖት አስክ እለ ለአርአው ዴማ ሴመ ሰበት ይሀላ፣ ሸዐብ ድወል ምውዳቅ ጸሓይ አፍሪቅያ ዲብ ረአሶም ለዐለ እግሉ ደማነት ክምሰል ናቅሰ መሐልሊን ለሐብሮ። እሊ ክእኒ ዲብ እንቱ ዕልብ ናይላ ለትቀተለው ዲብ ሐልፈ ጅምዐት ዲብ ረአስመ ምስል ማሊ ለተሐድድ ድዋራት ለልትረከብ መዐስከራት ዴሽ ኒጀር ለገብአ ህጁም ዲብ 89 ክምሰል ወሰከ ሕኩመት ናይለ ደውለት ማሌ ዮም 12 የናይር አተመረት። እብ አሳስ ለጀሬ በዐል ንሳል ውዛረት ድፋዕ ኒጀር ምን እርሃብይን 77 ለትቀተሉ ዲብ ህለው ብዕዳም ክምሰል ጸበጠውመ እት እሙር ህለ። ጅምሁርየት ኮንጎ አስክ እላ ዝያድ 6000 ነፈር ለሞተው እብ ሕማም ኒፍዮ እግል ራቀቦት እድንያይት ምጅተማዕ ዐለም ለወድዮ ተዓውን እግል ሊዚድ እድንያይት መነዘመት ዓፍየት ዲብ ዮም 13 ጃንዋሪ ሊከ ቀደመት። ለመነዘመት ዲበ ሸርሐ ዲብ ዐድ ለዐለ ለዳህረ ከደማት ፍድኢት ሕዲነ ሙነት ኢሀለዮት ነዳፈት ድዋር ወብዕድ ምስሉ ለልትጻበጥ መሻክል አግደ አስባብ ናይለ ሕማም ክምሰልቱ ለሀድጎ። ደዓም ምተሐት 5 ሰነት ለዐማሮም ዝያድ 18 ሚልዮን ጅና ፍድኢት ድድ ኒፍዮ ክምሰል ገብአት እግሎም ለሐበረት ለመነዘመት፣ ለበዝሐው አረይ ናይለ ልትርኤ ለሀለ ሕማም ዐማሮም ዝያድ 5 ሰነት ክምሰልቱ፣ እግል ፋይሕ ክፋል ምጅተማዕ ለሸምል ፍድኢት እግል ትትሀየብ ምህም ጋብእ ክምሰል ሀላመ አከደው። በአሳስ ተቅሪር ዓፍየት ጅምሁርየት ኮንጎ፣ ምን እስትንቡረት ሰነት 2019 ሌጠ ዝያድ 310,000 መዋጥኒን ናይለ ዐድ እብ ሕማም ኒፍዮ ክምሰል ጸበጠው ተአምረ። አረይ ሕማም ኒፍዮ ምን አረይ ሕማም ኢቦላ ክምሰልቶምመ ተቃሪር ለክዶ። ሓይሳም ወሓይሳት መትጸብለትና አክባር ዲለ ታመ። ሰላም ንትርኤ።